ປວກກິນເບິດແລ້ວໃດ໋ພີ່ນ້ອງ. ອັນນີ້ເຄິ່ງກະອັນເກົ່າມັນ ອັນນີ້ມັນຫັກອອກໄປເລີຍ ໝຸນບໍ່ໄດ້. ມາເບິ່ງທາງນີ້ອີກນີ້ ບໍ່ໄດ້ເບິ່ງແຕ່ເຫິງເລີຍ ກວ່ານີ້ ຝາເຮືອນ ດູບໍ່ເລີຍ ເບື້ອງນ້ອງມະນາວກັບອ້າຍເກດມະນີນອນເດ້ນີ້ ເບື້ອງນີ້ນະ ຝາເບື້ອງນີ້ ເບື້ອງພະເອກກັບນາງເອກເພິ່ນນອນ ກະລຸເບິດແລ້ວ ທຸກຄົນເອີຍ ໄປເບິດແລ້ວ ລຸເບິດແລ້ວ ສະພາບເຮືອນຊານ ລົດຖີບເພິ່ນ ເດ້ ລົດຖີບເພິ່ນເນາະ. ຈັ່ງໃດ ນອນເຝົ້າລົດຖີບບໍ່ ຄືບໍ່ໄດ້ໄປໃສ? ບໍ່ນອນເຝົ້າພີ້ເດີ ເມື່ອຍວິນຫົວແລ້ວຢູ່ເຮືອນ. ເມື່ອຍວິນຫົວຢູ່ເຮືອນ. ແມ່ນ. ພັກຜ່ອນ ຂໍພັກຜ່ອນ. ພັກຜ່ອນ. ຂຽນໃບລາພັກຄັກແນ່ແລ້ວບໍ່ກັບນຳແມ່? ບອກເພິ່ນຄັກແນ່ແລ້ວບໍ່? ຫຼືວ່າຊິບອກເພິ່ນວ່າຊິອອກໄປຕາມຫຼັງ? ວ່າຊິໄປກ່ຽວເຂົ້າ ມາເຮືອນບາດນີ້. ກ່ຽວເຂົ້າໃສນະ? ກ່ຽວເຂົ້າພາຫວຍນະ ວ່າຊິໄປກ່ຽວ ກ່ຽວ ໝໍເຕີກ່ຽວຜູ້ດຽວມື້ນີ້. ແມ່ເດ້ຊະ? ແມ່ໄປນາລຸງຄຳ. ເອົ້າ ໄປຫຍັງຫັ້ນນະ? ໄປກ່ຽວເຂົ້າຊ່ອຍເພິ່ນນະ ເພິ່ນບອກວ່າໄປຊ່ອຍອີກເດີຈັກມື້. ອ້າວ ທຸກຄົນເລີຍເນາະ ເປີດພາບມາກໍໄດ້. ປວກກິນເບິດແລ້ວໃດ໋ພີ່ນ້ອງ ປວກກິນເບິດແລ້ວທຸກຄົນເອີຍ ປວກຈັດການເບິດເລີຍ. ນີ້ ຕີນມັນກໍກິ່ວໝຸ່ນເບິດເລີຍ. ອັນນີ້ເສົາ ອັນນີ້ກໍເປັນເຮືອນຄົວ ລຸເບິດແຫຼະເຮືອນຄົວກໍໄດ້. ອັນນີ້ເຕົາໄຟນີ້ ມື້ກິນດອງລົດບໍ່ແຮງເນາະ ອັນນະ ລຸເບິດແຫຼະ. ເສົາເຮືອນອັນນີ້ ອັນນີ້ເຄິ່ງກະອັນເກົ່າມັນ ອັນນີ້ມັນຫັກອອກໄປເລີຍ. ໝຸນບໍ່ໄດ້. ມາເບິ່ງທາງນີ້ອີກນີ້ ບໍ່ໄດ້ເບິ່ງແຕ່ເຫິງເລີຍ ກວ່ານີ້ ຝາເຮືອນ ດູບໍ່ເລີຍ ເບື້ອງນ້ອງມະນາວກັບອ້າຍເກດມະນີນອນເດ້ນີ້ ເບື້ອງນີ້ນະ ຝາເບື້ອງນີ້ ເບື້ອງພະເອກກັບນາງເອກເພິ່ນນອນ ກະລຸເບິດແລ້ວ ທຸກຄົນເອີຍ ໄປເບິດແລ້ວ ລຸເບິດແລ້ວ ສະພາບເຮືອນຊານ ໄປເບິດເລີຍ. ເສົາກາງນີ້ແມ່ນກິ່ວໄປແລ້ວເດີ ເສົາກາງບິດບ້ຽວໄປແລ້ວນະພີ່ນ້ອງ ມັນບໍ່ໄດ້ຢູ່ຊົງເຮືອນນະ ມັນເຊແຫຼະເດ້ ສັງເກດມັນເຊມາທາງນີ້ ມັນຊິເຊລົ້ມມາທາງນີ້ແຫຼະ. ເຫັນບໍ່ ສັງເກດຕູ້ຊິດຢືນ ສັງເກດຕູ້ຊິດຢືນກັບເຮືອນພີ່ນ້ອງ ທຸກຄົນສັງເກດເບິ່ງວ່າຕູ້ຊິດຢືນກັບເຮືອນ ເຮືອນມັນເຊໄປທາງໃດເນາະ ອັນນີ້ເດ້ ມັນຊິເຊໄປທາງພີ້ ບໍ່ ເນາະ. ກາບທັກທາຍສະບາຍດີພີ່ນ້ອງ ສະບາຍດີ ແລະກະສະຫວັດດີເດີພີ່ນ້ອງເດີ FC ເບິດສູ່ຄູ່ສູ່ຄົນພີ່ນ້ອງເອີຍເນາະ ສູ່ໝ່ອງສູ່ບ່ອນ ບໍ່ວ່າຊິຢູ່ພາຍໃນ ແລະກະຕ່າງປະເທດພີ່ນ້ອງເອີຍເນາະ. ກໍຍິນດີຕ້ອນຮັບທຸກຄົນທຸກທ່ານພີ່ນ້ອງເອີຍ ເຂົ້າສູ່ຊ່ອງຢູທູບຕຸສິດປັນສຸກພີ່ນ້ອງເອີຍເນາະ. ພໍ້ໆກັນຍາມກໍບໍ່ເຊົ້າປານໃດເດີພີ່ນ້ອງເດີ 9 ໂມງເຄິ່ງແລ້ວໄດ໋ ສວຍແລ້ວ ຊິທ່ຽງແລ້ວໄດ໋ ຈະໜ້ອຍນີ້ເນາະ ອີກ 3 ຊົ່ວໂມງກໍຖືວ່າທ່ຽງແລ້ວ. ຕອນນີ້ກໍ 9 ໂມງເຄິ່ງ ຊິຮອດ 10 ໂມງແລ້ວເນາະ. ມາຫານ້ອງມະນາວຄືເກົ່າ ພີ່ນ້ອງເອີຍເນາະ. ວ່າເພິ່ນຢູ່ເຮືອນຢູ່ຊານບໍ່ ພີ່ນ້ອງ ຄິດວ່າຢູ່ ຢູ່ໃນເຫັນເກີບຢູ່ດອກເນາະ. ດີເທົ່າວ່າບໍ່ໄປນາກ່ອນ ພີ່ນ້ອງເອີຍເນາະ. ຄັນສັດອອກໄປນາເລີຍໂລດ ຊິແມ່ນບໍ່ໄດ້ເຫັນນາງເອກເນາະ. ດີເທົ່າວ່າລອງມາເຮືອນສາກ່ອນຫັ້ນນະ. ເອີຍ ພີ່ນ້ອງເອີຍເນາະ ມາເບິ່ງສະພາບເຮືອນນ້ອງມະນາວບາດນີ້ແຮງ ໂອ້ ພີ່ນ້ອງ ສັງເກດເບິ່ງ ສັງເກດເບິ່ງເດີ. ຕຸສິດຕັ້ງຊື່ໄດ໋ນີ້ ຊື່ເດີ ມືຕຸສິດນີ້. ທຸກຄົນສັງເກດເສົາເຮືອນກັບມື ມັນເຊມາທາງນີ້ເດ້. ກໍດີເທົ່າວ່າມັນຫຼາຍເສົາ ແຕ່ວ່າຈັກມັນຊິຄຶງໄປຮອດຈັກປີ ແຕ່ວ່າມັນບໍ່ຢູ່ຊົງເລີຍນະ ເຮືອນກໍໄດ້ ພີ່ນ້ອງເອີຍເນາະ. ລຸໄປແລ້ວໄມ້ນີ້ ລຸມັນດອກບໍ່ໄດ້ນະນີ້. ເຮີ້ຍ ເນາະ ພີ່ນ້ອງເອີຍເນາະ ຊີ້ແຫຼະເພິ່ນວ່າ ແຂ່ງເຮືອ ແຂ່ງເຮືອ ແຂ່ງລົດ ແຂ່ງລາງ ແຂ່ງຫຍັງກໍແຂ່ງໄດ້ເບິດພີ່ນ້ອງ FC ເອີຍເນາະ. ແຕ່ແຂ່ງບຸນວາສະໜານະ ມັນແຂ່ງກັນບໍ່ໄດ້ພີ່ນ້ອງເອີຍ ແຂ່ງກັນບໍ່ໄດ້ອີ່ຫຼີ. ນ້ອງມະນາວນີ້ ຊາທີ່ຕຸສິດຄິດສັງຊາເບິ່ງນະ ຕັ້ງແຕ່ລາວເປັນກະແສ ຕັ້ງແຕ່ລາວມີຍອດວິວນະ ສົມມັນນະ ມັນໄດ້ຮັບການຊ່ວຍເຫຼືອແຫຼະພີ່ນ້ອງ. ແຕ່ກໍຍ້ອນຄິດວ່າຍ້ອນບໍ່ມີບຸນ ຄົນບໍ່ມີບຸນພີ່ນ້ອງເອີຍເນາະ. ປະມານນີ້ ຢ່າງວ່າບໍ່ໄດ້ກໍໄດ້ຮັບການຊ່ວຍເຫຼືອແຫຼະ ເຮືອນຊານນີ້ເນາະ ເຮືອນຊານລ້ານແປດ ແຕ່ກໍບໍ່ມີຜູ້ໃຫຍ່ທ່ານໃດເພິ່ນມອງເຫັນເນາະ ບໍ່ມີເລີຍພີ່ນ້ອງເອີຍເນາະ. ເພາະວ່າເສົາກໍມີແລ້ວໃດ໋ພີ່ນ້ອງເອີຍ ເສົານະເນາະ ມີເບິດແຫຼະ ມີຄົບເບິດແຫຼະ. ແຕ່ວ່າບໍ່ມີພີ່ນ້ອງ ບໍ່ມີຜູ້ໃຫຍ່ທ່ານໃດເພິ່ນຍື່ນມືເຂົ້າມາເລີຍພີ່ນ້ອງເອີຍເນາະ. ບໍ່ມີບຸນວາສະໜາ ບໍ່ມີອີ່ຫຼີນ້ອງມະນາວ ພີ່ນ້ອງເອີຍ. ກະບໍ່ໄດ້ໂທດດອກພີ່ນ້ອງເອີຍເນາະ ອັນນີ້ໃນຄວາມຄິດຂອງຕຸສິດເດີພີ່ນ້ອງເດີ. ບໍ່ໄດ້ໂທດຜູ້ຫຼັກຜູ້ໃຫຍ່ ບໍ່ໄດ້ໂທດເງິນໃນກະເປົາເພິ່ນ ແລ້ວແຕ່ອັນນີ້ແຫຼະເພິ່ນວ່າເນາະ ນື້ນຄວາມເພິ່ງພໍໃຈ ຫຼືວ່າຊ່ອຍໃຜ ເພິ່ນບາງເທື່ອກະບຸນວາສະໜາຕໍ່ກັນແຕ່ຊາດກ່ອນ ຫຼືວ່າຊາດນີ້ ເພິ່ນຢາກຊ່ອຍຜູ້ໃດຜູ້ໜຶ່ງຖືກໃຈ ເພິ່ນກໍຊ່ອຍຊີ້ນະພີ່ນ້ອງ. ແຕ່ນ້ອງມະນາວນີ້ ພໍຊ່ອຍນີ້ຍ້ອນຫຍັງ ຕຸສິດຄິດນະ ໜຶ່ງນະ ລາວດຸໝັ່ນ ລາວປະຢັດຮ່ຳໄຮ ແລ້ວກໍບໍ່ຂີ້ຖີ່ເນາະ ດຸໝັ່ນຫາດ້ວຍຄວາມແຮງ ແຮງສຸດຈະລິດຫາ ແລ້ວກະບໍ່ລັກບໍ່ຫຍັງຂອງໃຜພີ່ນ້ອງ ດຸໝັ່ນ ອັນນີ້ຍອມຮັບ. ຂາດຢູ່ຢ່າງດຽວ ຂາດຢູ່ທີ່ບໍ່ມີໃຜຊ່ວຍເຫຼືອຫັ້ນແຫຼະພີ່ນ້ອງເອີຍເນາະ ຍັງບໍ່ໄດ້ຮັບໂອກາດວ່າຊັ້ນຊະເນາະ. ບັດນີ້ກັບກັນ ບັດນີ້ພີ່ນ້ອງ ບາງຄົນບາງຄອບຄົວພີ່ນ້ອງເອີຍເນາະ ປະພຶດຕົນຮອດບໍ່ດີຊ້ຳນະ ບໍ່ວ່າຈະເປັນຄຳເວົ້າວາຈາກະ ຫາກໄດ້ເບິດ ໄປຫຍັງກະໄດ້ຊ່ອຍເບິດພີ່ນ້ອງ. ສຸດທ້າຍຂາຍກິນ ຂາຍຖິ້ມຂອງຜູ້ໃຫຍ່ຊື້ໃຫ້ ເຮັດໂຕບໍ່ດີ ເວົ້າຈາກະບໍ່ດີ ອວດເກັ່ງ ແລ້ວກະລືມບຸນລືມຄຸນ ມຶງກູຖູກຳປັ້ນ ທ້າທາຍ ມີ ວ່າໄດ້ຄົບເບິດແຫຼະ ໄດ້ຄົບເບິດແຫຼະ. ກູຢາກຂາຍກະເລື່ອງຂອງກູ ໃຜບອກຊື້ໃຫ້ເນາະ. ກັບ ກັນ ພີ່ນ້ອງເອີຍ. ນັ້ນແຫຼະ ຈັ່ງວ່າ ບັດຄົນທີ່ມາລະຍາດດີ ນິໄສດີ ດຸໝັ່ນ ບໍ່ແກ່ງເວົ້າແກ່ງເອົາ ສະເໝີຕົ້ນສະເໝີປາຍ ກັບບໍ່ໄດ້ຮັບການຊ່ວຍເຫຼືອ. ອັນນີ້ຕຸສິດກໍງົງຢູ່ເດ້ພີ່ນ້ອງ ຄືວ່າແຫຼະເນາະ. ບາງທີຜູ້ໃຫຍ່ເພິ່ນກໍຖືກຫຼອກກໍມີ ຜູ້ໃຫຍ່ທີ່ຜ່ານມາ ທີ່ເພິ່ນຊ່ອຍ ເພິ່ນເຫັນແຕ່ພາບທາງນອກ ທີ່ເວລາຖ່າຍຄລິບ ທີ່ວ່າຍັງບໍ່ໄດ້ຫຍັງເນາະ. ບັດບາງຄົນນະໄດ້ໄປແລ້ວ ແລ້ວກໍເອົາແຫຼະ ພີ່ນ້ອງເອີຍ ຜົວເມຍຜິດກັນກໍມີເນາະ. ບໍ່ວ່າແຫຼະ ອັນນີ້ເວົ້າສົມທຽບຊື່ໆ ຄົນດີໆແບບນີ້ແຫຼະ ບັດບໍ່ໄດ້ຮັບການຊ່ວຍເຫຼືອຫັ້ນນະ ພີ່ນ້ອງເນາະ. ກະຄິດວ່ານ້ອງມະນາວອາດຊິມີບຸນວາສະໜານຳໝູ່ຢູ່ດອກເນາະ. ກະຄົນເຮົາມັນກໍຕ້ອງມີຫວັງຫັ້ນແຫຼະ ພີ່ນ້ອງເອີຍ. ໄປ ດຽວຊິຂຶ້ນໄປ ເພິ່ນຊິຢູ່ເຮືອນຢູ່ບໍ່ ພີ່ນ້ອງເອີຍເນາະ. ຫາກເຫັນເກີບຢູ່ເດ້ ເຫັນເກີບຢູ່ໃດ໋. ຮະ ບໍ່ໄດ້ໄປກ່ຽວເຂົ້າບໍ່ ຫຼືວ່າໃດໆເນາະ ພີ່ນ້ອງເອີຍເນາະ. ແລ້ວກໍສັງເກດເບິ່ງຫົວຄັນໄດກະ ຫົວຄັນໄດກໍແງບໄປຢູ່ເນາະ. ຄຳວ່າບໍ່ຢູ່ ຫົວຄັນໄດມັນຊິເງີ້ງໂລດໃດເນາະ. ເບິ່ງ ຂຶ້ນໄປລອງເບິ່ງເນາະ ຫຼືວ່າບໍ່ໄດ້ໄປນາ ນອນເຝົ້າລົດຖີບບໍ່? ຢ້ານລົດຖີບເຫ່ຍ ລົດຖີບເສຍບໍ່ ຫຼືວ່າແນວໃດເນາະ? ໄປ ໄປ ໄປ. ເຫັນເພິ່ນຢູ່ບໍ່ພີ່ນ້ອງ? ໃສ ຄືບໍ່ເຫັນເນາະ? ໃສ ເຫັນແຕ່ເຮືອນຄົວລຸ ຫັ້ນນະ ແປ້ນເຮືອນຄົວກໍໄດ້ ລຸແຮງເດ້ໂຕນີ້. ໂອ້ຍ ຫັກແລ້ວນະ ຫັກແລ້ວໂຕນີ້ເຮີ້ຍ ຫັກແລ້ວນະ ຫັກແລ້ວໂຕນີ້. ເຮີ້ຍ ສຽງໄອໃຜວະທຸກຄົນ? ຂຶ້ນມາຄືບໍ່ເຫັນປານາງ ສຽງໄອບາດນີ້. ໂອ້ຍ ໄປເມືອດີກວ່າ ລົດຖີບເພິ່ນ. ເດ້ ລົດຖີບເພິ່ນເນາະ. ເມືອພີ່ນ້ອງເອີຍເນາະ ບໍ່ເຫັນນ້ອງມະນາວຊ້ຳ. ເອົ້າ ເອົ້າ ນັ່ງຄຸກມົກຢູ່ນີ້ບໍ່? ປ້າດ ຂ້ອຍຕົກໃຈ ຄືບໍ່ເຫັນກີ້ນີ້. ຮະ ນັ່ງຢູ່ນີ້ແຫຼະ. ເອົ້າ ໃຊ້ວິຊາ ມີວິຊາຫາຍໂຕບໍ່ນີ້ນະ? ບໍ່ ຄືບໍ່ເຫັນຊະ? ໄດ້ແລ້ວ ອາເກີຍ ບໍ່ເຫັນພີ່ນ້ອງເອີຍເນາະ. ເບິ່ງນັ່ງ ພີ້ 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 ແຈ້ງ ແຈ້ງ ແຈ້ງ. ເອົ້າ ສະບາຍດີໄໝ? ສະບາຍດີ. ຂ້ອຍລະບໍ່ເຫັນເຈົ້າ ເຈົ້າເອົາຜ້າຫົ່ມປົກຫົວໄວ້ບໍ່ກີ້ນີ້ ຫຼືວ່າແນວໃດ? ບໍ່ໄດ້ປົກ ນັ່ງຢູ່ນີ້ ເອົາແຫຼະ ແມ່ນບໍ່? ເອົາແລ້ວ ນ້ອງມະນາວມີວິຊາອາຄົມພີ່ນ້ອງ ມີມົນຄາຖາຫາຍໂຕອີກເນາະ ພິດຈະລິກເພິ່ນວ່າ. ຢອກ ຢອກ ຢອກ. ຈັ່ງໃດ ນອນເຝົ້າລົດຖີບບໍ່? ຄືບໍ່ໄດ້ໄປໃສ? ບໍ່ນອນເຝົ້າພີ້ເດີ ເມື່ອຍວິນຫົວແລ້ວຢູ່ເຮືອນ. ເມື່ອຍວິນຫົວຢູ່ເຮືອນ. ແມ່ນ. ພັກຜ່ອນ ຂໍພັກຜ່ອນ. ພັກຜ່ອນ. ຂຽນໃບລາພັກຄັກແນ່ແລ້ວບໍ່ກັບນຳແມ່? ບອກເພິ່ນຄັກແນ່ແລ້ວບໍ່? ຫຼືວ່າຊິບອກເພິ່ນວ່າຊິອອກໄປຕາມຫຼັງ? ວ່າຊິໄປກ່ຽວເຂົ້າ ມາເຮືອນບາດນີ້. ກ່ຽວເຂົ້າໃສນະ? ກ່ຽວເຂົ້າພາຫວຍນະ ວ່າຊິໄປກ່ຽວ ກ່ຽວມໍເຕີກ່ຽວຜູ້ດຽວມື້ນີ້. ແມ່ເດ້ຊະ? ແມ່ໄປນາລຸງຄຳ. ເອົ້າ ໄປຫຍັງຫັ້ນນະ? ໄປກ່ຽວເຂົ້າຊ່ອຍເພິ່ນນະ ເພິ່ນບອກວ່າໄປຊ່ອຍອີກເດີຈັກມື້ວ່າ. ໄປອີກ? ໄປອີກ. ແຕ່ເຈົ້າບໍ່ໄດ້ໄປ? ບໍ່. ຖິ້ມມໍເຕີໄວ້ຢູ່ກາງທາງບາດນີ້. ໄປນາເພິ່ນນະ ພາຫວຍເພິ່ນນະ ໄປກ່ຽວ. ກ່ຽວຜູ້ດຽວ? ກ່ຽວຜູ້ດຽວ. ມໍເຕີກໍເປັນໄຂ້ຢູ່ໄດ໋ຫາ ພີ່ນ້ອງເອີຍ ກ່ຽວເຊີຍ. ໄຂ້ຢູ່. ຄືບໍ່ໄປກ່ຽວຊ່ອຍນ້ອງຊະ? ບໍ່ໄຫວຄືກັນເຈົ້າກໍໄດ້. ບໍ່ໄຫວ ເມື່ອຍ. ເມື່ອຍ. ເຂົ້າເພິ່ນຊິຄຸແລ້ວຈັກໜ້ອຍ ຫຼືວ່າມັນຫາກະສຸກບໍ່? ຍັງອັນນັ້ນຢູ່ບໍ່? ມັນຫາກະສຸກ ມັນທັນໄດ້ກ່ອຍດອກ. ຢ້ານວ່າແມ່ເຂົ້າຕົວເອງຍັງບໍ່ແລ້ວຊ້ຳ ລົດໄປຊ່ອຍລຸງກ່ອນ ລຸງໃຫ້ໄປຊ່ອຍ. ໄປຊ່ອຍເພິ່ນກ່ອນ. ບັດຊ່ອຍພຸ້ນແລ້ວ ລຸງຊິມາຊ່ອຍທາງພີ້ບໍ່? ບໍ່. ບອກໃຫ້ລາວມາຊ່ອຍຄືນແດ່ ບັດແລ້ວກະ ຊ່ອຍເຮົາຄືນແດ່ເດີ ມາຊ່ອຍແດ່ນາຈັກມື້ຊັ້ນດອກ. ຢ້ານລາວບໍ່ມາ. ຍັງຫຼາຍບໍ່ເຂົ້າລາວນະ? ຍັງ ສາມໄຮ່ມັນໃຫຍ່ແລ້ວ. ສາມໄຮ່ບັກໃຫຍ່. ແມ່ເຈົ້າບໍ່ໄດ້ຊວນເຈົ້າໄປນຳບໍ່ຊະມື້ນີ້? ຊວນຢູ່ ເຮົາບໍ່ໄປ ເມື່ອຍ. ເອີ ເນາະ ເມື່ອຍຍັງຊິຊວນກັນໄປຢູ່ເນາະ. ແມ່ເຈົ້າໄປເສີຍເນາະ. ໄປເສີຍ. ຄືດຶກອີ່ຫຼີລາວ. ລາວບໍ່ໄດ້ບອກບໍ່ຊະວ່າກ່ຽວເຂົ້າ ນາຂ້ອຍກໍຍັງບໍ່ແລ້ວ ຊິລາວບໍ່ໄດ້ເວົ້າ? ເວົ້າຢູ່ ລາວຢາກໃຫ້ໄປຊ່ອຍລາວກ່ອນ. ຢາກໃຫ້ນ້ອງໄປຊ່ອຍກ່ອນ. ແມ່ນ. ນ້ອງກໍເລີຍຂີນບໍ່ໄດ້ ນ້ອງກໍເລີຍໄປ ນ້ອງກໍໄດ້ ໄປ. ໄປກໍໄປ ວ່າກັນ ຊ່ອຍກັນ. ດີຢູ່ບໍ່ລຸງຄຳ? ດີຢູ່. ດີເນາະ. ຕອນເຂົ້ານ້ຳບໍ່ມີລາວກໍໄຫ້ຢູ່ບໍ່? ກໍໄຫ້ຢູ່ ຄັນບໍ່ມີ ຄັນເບິດ ເບິດອີ່ດອນະ. ລາວກໍໄຫ້ ໄຫ້ຢູ່ ພໍໄດ້ກິນ. ເຫັນລູກສາວລາວໄປສີເຂົ້າຢູ່ເຊົ້ານີ້. ແມ່ນ. ໄປສີເຂົ້າເຊົ້າສອບໜຶ່ງ. ນອນບໍ່ກີ້ນີ້? ນອນ. ອາກາດຄັກເນາະ. ຫຼັບຄັກປານຫຍັງ. ຜົວໄດ້ໂທມາຢູ່ບໍ່? ໝໍເຕີໄປກັນນັ້ນຄືນ ບໍ່ໄດ້ໂທມາ. ໂທມາກໍໝໍເຕີໄດ້ຮັບ. ອໍ ໄປຫາໝໍເຕີ. ໝໍເຕີໄປຫາກ້ານ. ໄປກ້ານ. ກ້ານຍັງໄດ້ຢູ່ບໍ່? ລ້າງຂຽດໄດ້ປີກໜຶ່ງ. ເອີ ດີເນາະ. ໝໍເຕີຫາຢູ່ຫາກິນໃຫ້ກິນອັນນີ້ເນາະ. ແມ່ນ. ຊ່ອງໄວ້ລູກຊຸມໂຕເນາະ. ເອົາໝໍເຕີໄປໄທຊິເຮັດແນວໃດໄປ? ຫາກິນກາງເວັນແຫຼະ. ຫາກິນເອງກາງເວັນເນາະ. ແມ່ນ. ຂຽດກໍໄປຫາເອົາແຖວຫ້ວຍແຖວຫຍັງກາງເວັນແຫຼະເຮີ້ຍ. ແມ່ນເດ້. ຫາຂຸດເອົາ ສົບຂຽດໄຮ່ນາບໍ່ອຶດດອກ. ມະນາວເດ້ຕ້ອງຮັບຜິດຊອບ ຕ້ອງຮຽນໄປນຳແຫຼະມະນາວກະ ແດດກະຄັນກັນຈ້ອງໃສ່ໝວກວ່າຢູ່. ຕ້ອງປ່ອຍໃຫ້ໝໍເຕີໄປມີອະນາຄົດນຳເດີເຮີ້ຍ. ໄປຢູ່. ເອີ ໃຫ້ລາວຝາກເງິນມາເອົາ ເດືອນລະ 1000 2000 ພໍໄດ້ຊື້ກິນແລ້ວກໍໂຮມ ຫຼືວ່າລາວຊິຝາກມາໃຫ້ແມ່ໂຮມກໍຝາກມາ. ທີແລ້ວເນາະ ສະເພາະໝໍເຕີລາວກໍຈັ່ງບໍ່ຢາກໄປ ລາວຄິດຢ່າງໜຶ່ງ ລາວກໍຊິເປັນຫ່ວງແມ່ຫ່ວງເອື້ອຍ ຢ້ານບໍ່ມີແນວກິນນະພີ່ນ້ອງເນາະ. ໄປແລ້ວ ບາງຫັ້ນຕຽມແລ້ວບໍ່? ຄັກແນ່ເລີຍຕິ? ຄັກແນ່ແລ້ວບາງຫັ້ນ ຕຽມໄປແລ້ວ. ມື້ອື່ນຊິໄປບໍ່ກ່ຽວເຂົ້ານີ້? ໄປ. ຄັກແນ່ໄດ໋ ມື້ອື່ນຄັນໄປຊິໄປຫາຢູ່ພຸ້ນໂລດໄດ໋. ກ່ຽວເຂົ້າຢູ່ນາຢູ່ແລ້ວ. ອັນນັ້ນແຫຼະຍັງວ່າ ສົມມຸດວ່າໄປນາເລີຍໄດ໋ກີ້ນີ້ ຈັກຄິດແນວໃດ ຄືມີແນວບອກນີ້ ໄປເບິ່ງ ໄປເບິ່ງຢູ່ເຮືອນກ່ອນ ໄປເບິ່ງຢູ່ເຮືອນກ່ອນ ຊິມໃສ່ໃນຫູນີ້ນະ ໄປເບິ່ງຢູ່ເຮືອນກ່ອນ ໄປເບິ່ງຢູ່ເຮືອນ ກໍເລີຍ ອ່ະ ວ່າ ລອງໄປເບິ່ງຢູ່ເຮືອນກ່ອນວ່າ ເນາະ ແຕ່ວ່າມີແນວຊິມ ຄືມືດເນາະ ມີແນວຊິມໃສ່ຫູນີ້ແຫຼະ ໄປເບິ່ງຢູ່ເຮືອນກ່ອນວ່າ ພໍດີມາບັດເຫັນອີ່ຫຼີ ເອີ ເນາະ ໃຄແຕ່ມີອັນແນວບອກ ພີ່ນ້ອງເອີຍເນາະ. ມາກໍຄ່ອຍຂຶ້ນມາ ແຕ່ວ່າເຫັນຫົວຄັນໄດ ບໍ່ໄດ້ເຫັນດອກເນາະ ເຫັນແຕ່ຜ້າຫົ່ມກວມຢູ່ຫ້ວຍ ຄິດວ່າໝອນຊະດອກ. ພີ່ນ້ອງເອີຍເນາະ ອາກາດດີຄັກຊ້ຳນະ ມື້ນີ້ລົມພັດ ຍັງຢາກຫຼັບໄດ໋ນີ້ ນັ່ງສຳພາດມະນາວຍັງຢາກຫຼັບໄດ໋ນີ້ ດຽວນີ້. ຜົວບໍ່ຢູ່ ເປັນອ່ອນເພຍມານ້ອງຈ້ອງຈ້ອຍເຂົ້າອັນນີ້ ເຮັດເມື່ອຍເຮັດຫຍັງມີແຕ່ນອນເວັນອັນນີ້ ຄັນຜົວຢູ່ພາຜົວໄປນາແຕ່ເຊົ້າພຸ້ນໃດ໋ນີ້ ພີ່ນ້ອງເອີຍ. ຄັນຜົວຢູ່ນີ້ ຕື່ນເຊົ້າມານີ້ຕຽມຕິບເຂົ້າກະຍັງໄປໂລດບໍ່? ຄັນບໍ່ເມື່ອຍກໍໄປ ຄັນເມື່ອຍແຮງກໍບໍ່ໄປ. ຄັນຜົວຢູ່ກະຕິ? ແມ່ນແລ້ວ. ໄອກໍເພາະໄອ ກາງຄືນນອນໄອເບິດຄືນ. ຄືນນີ້ບໍ່ໄດ້ໄປເລີຍບໍ່ມື້ນີ້? ຊິຢູ່ເຮືອນບໍ່ມື້ນີ້? ຢູ່ເຮືອນມື້ນີ້. ພັກມື້ໜຶ່ງ. ພັກມື້ໜຶ່ງ. ເຂົ້າຊິບໍ່ຫຼົ່ນຖິ້ມປະບໍ່? ບໍ່ຫຼົ່ນ ມັນກຳລັງເຫຼືອງ ກຳລັງສຸກເດ້. ເອົາ ຢ້ານວ່າມັນສຸກແຮງແລ້ວມັນຊິຫຼົ່ນປະນະ. ບໍ່ຫຼົ່ນ. ມື້ນີ້ນີ້ ອັນພະເອກເພິ່ນທຳງານໄດ້ມື້ນີ້ເນາະ? ທຳງານ. ຮະ ພີ່ນ້ອງເອີຍເນາະ ກໍດີເທົ່າທີ່ອັນຕູ້ສິດມາຫາເພິ່ນຢູ່ພີ້ກ່ອນ. ຊັ້ນເອົາໄປນານີ້ພໍ້ແຕ່ມໍເຕີຄືເກົ່າ. ກິນຢາຢູ່ບໍ່ລະ? ຢາກິນຢູ່. ຢາກໍກິນຢູ່ຕິ? ຢາກໍຕິ? ກິນຢູ່. ໄຂ້ກໍນານເຊົາແທ້ ໄຂ້ກໍເນາະ. ນານເຊົາ. ໄຂ້ຍ້ອນທຳໃຈຍັງບໍ່ໄດ້ບໍ່? ທຳໃຈໄດ້ແລ້ວ. ຊິເປັນຫຍັງເນາະ? ມັນເມື່ອຍໄດ໋ ມັນເມື່ອຍລອຍໄຂ້ຊື່ໄດ໋. ແນວຜົວໄປທຳງານຊື່ໆເນາະ ບໍ່ແມ່ນຜົວປະເນາະ. ຄັນຜົວປະນີ້ ໂຫ ຈັ່ງວ່າແຫຼະເນາະ. ພີ່ນ້ອງເອີຍເນາະ ຂ້ອຍກໍຍັງຢາກນອນດຽວນີ້ນະ. ໂອ້ ກະດູກລັ່ນຄວບໆຢູ່ນີ້. ອາກາດນະ ມັນເປັນອາກາດ ເດີໆ ຢູ່ເຮືອນບໍ່? ຢູ່ເຮືອນ. ມັນເປັນອາກາດ ຖ້າວ່າມັນໜາວໄປເລີຍຊະໜ້ອຍນີ້ກະ ຮ່າງກາຍເຮົາປັບໄດ້ນີ້ກະປົກກະຕິແລ້ວບາດນີ້. ແຕ່ວ່າຝົນນີ້ກໍເບິ່ງເດີພີ່ນ້ອງ ເບິ່ງບອກມະນາວກ່ອນ. ມື້ນີ້ບໍ່ມີນີ້ ມື້ອື່ນກໍບໍ່ມີ ມື້ຮືນີ້ມີ ພະຫັດ ສຸກ ເສົາ ອາທິດ ຄັນວ່າມັນຊິບໍ່ປ່ຽນແປງເດ້ ພີ່ນ້ອງເອີຍ. ຈັກມື້ໄດ້ຜົວໄປ ນັບຢູ່ບໍ່? ບໍ່ໄປນັບ. ບໍ່ໄດ້ນັບເບິ່ງມື້ບໍ່? ບໍ່. ຈື່ແຕ່ມື້ວັນສຸກຕິ? ມີຝົນຢູ່ໃດ໋ມື້ນີ້ມະນາວເອີຍ. ມີໄດ໋ ກໍມືດຢູ່. 75% ນະທຸກຄົນ 75 75 ແລ້ວກະ 90 ຕົວນີ້. ແຕ່ວ່າມັນແບບວ່າມັນເປັນຝົນພອຍຫັ້ນນະເນາະ ມັນບໍ່ໄດ້ຈາກລົງນະທຸກຄົນ. ອ້າວ ຕອນນີ້ໜັງກະຫາກະຮອດຕອນທີ່ນາງເອກບໍ່ຄ່ອຍສະບາຍປານໃດເດີພີ່ນ້ອງເດີເນາະ ເປັນໄຂ້ເປັນໜາວ ກໍບໍ່ຮູ້ວ່າໄຂ້ຫຍັງ ໄຂ້ໃຈບໍ່ ຫຼືວ່າແນວໃດ ຫຼືວ່າກິນບໍ່ໄດ້ນອນບໍ່ຫຼັບ ກຳລັງຢູ່ໃນຊ່ວງທຳໃຈຄິດຮອດພະເອກ ຫຼືວ່າຢາກນອນຍ້ອນອາກາດເນາະ. ຍັງຖືວ່າຍັງບໍ່ໄດ້ຮອດຕອນຕື່ນເຕັ້ນ ຍັງບໍ່ໄດ້ຮອດຕອນພະເອກໃກ້ຈະມາ. ຄືຜົວກະຄັນວ່າລາວຊິມາກະໃຫ້ບອກກ່ອນເດີ ໂທບອກລ່ວງໜ້າເດີ ເຈົ້າຊິມາກະຊີ້ດອກ ຈັ່ງໄດ້ຕຽມມື້ຕຽມຍາມ ຕຽມເຮັດໂຕໃຫ້ວ່າງເດ້ ໄປລັດເອົາລາວເດ້ ໄປລັດເອົາລາວຕອນເຊົ້າຄືເກົ່າຫັ້ນແຫຼະເນາະ. ເຄື່ອງຂອງກະ ໂຕໃດມັນໃຫຍ່ ມັນເອົາມາບໍ່ໄດ້ກະໃຫ້ລາວຂາຍໂລດ ໃຫ້ເອົາເງິນເອົາ. ໂອ້ຍ ຢາກນອນຄືກັນພີ່. ເອົາ ຕຸສິດກະເມືອນອນດີກວ່າ ຕຸສິດກະຢາກນອນຄືກັນແຫຼະພີ່ນ້ອງເອີຍ ບໍ່ໄຫວໄດ໋ ຊິຫຼັບຄືກັນແຫຼະ. ຂ້ອຍຣີວິວເຮືອນເຈົ້າກີ້ນີ້ ຂ້ອຍໄປຣີວິວຝາບ່ອນເຈົ້າ ເບື້ອງເຈົ້ານອນກະ ເບື້ອງພະເອກກັບນາງເອກນອນກະຝາ ເພບໍ່ຕິບໍ່? ຮະ? ເພບໍ່? ຮູ້ບໍ່ໄດ້ ເອົາມືຈົກເຂົ້າໄປກໍໄດ້ນະ ເອົາໄມ້ແຫຍ່ກໍໄດ້ນະ ສ່ອງເບິ່ງກໍໄດ້ນະ ສ່ອງເບິ່ງໜູຫຍອກກັນກໍໄດ້ນະ. ເອົາ ມີຫຍັງຊິຝາກເຖິງຜູ້ຫຼັກຜູ້ໃຫຍ່ FC ບໍ່ ຊິຈົບຄລິບແຫຼະ? ຝາກອັນ ຄິດຮອດຄິດເຖິງຄືເກົ່າຫັ້ນແຫຼະ. ເທົ່ານີ້ບໍ່? ເທົ່ານີ້ແຫຼະ. ຢາກນອນແລ້ວຕິ? ຢາກນອນ. ໂອເຄ ພີ່ນ້ອງເອີຍເນາະ ຕຸສິດກໍເຊັ່ນກັນເດີ ພີ່ນ້ອງເອີຍເນາະ. ຝາກເຖິງຜູ້ຫຼັກຜູ້ໃຫຍ່ FC ພີ່ນ້ອງເອີຍເນາະ ເບິດສູ່ຜູ້ສູ່ຄົນແຫຼະ ພີ່ນ້ອງເອີຍເນາະ ບໍ່ວ່າຢູ່ໃກ້ຢູ່ໄກ ຢູ່ຝັ່ງໄທ ແລະກໍຢູ່ຕ່າງປະເທດ ຢູ່ຝັ່ງລາວເຮົາ ກໍຂໍໃຫ້ທຸກຄົນທຸກທ່ານຢູ່ດີມີແຮງເດີ ພີ່ນ້ອງ ສຸຂະພາບແຂງແຮງ ຮັກສາເທວະດາຄຸ້ມຄອງເດີເນາະ. ຈັ່ງໃດກໍຂອບບຸນຂອບຄຸນຫຼາຍໆ ກໍຝາກນ້ອງມະນາວໄວ້ຢູ່ໃນອ້ອມກອດ ຫຼືວ່າຢູ່ໃນ ການເບິ່ງແຍງຂອງຜູ້ຫຼັກຜູ້ໃຫຍ່ FC ແດ່ເດີ ພີ່ນ້ອງເອີຍເນາະ. ໂຊກຊະຕາຟ້າລິຂິດ ເກີດມາກໍທຸກຈົນເນາະ ບໍ່ມີໃຜຢາກທຸກຍາກເນາະ ແຕ່ກໍຢາກໃຫ້ລາວມີຊີວິດທີ່ດີຂຶ້ນກວ່ານີ້ແດ່ ພີ່ນ້ອງເອີຍເນາະ. ຈັ່ງໃດກໍຄອມເມັນມາເດີ ພີ່ນ້ອງເອີຍເນາະ ຄອມເມັນມາ ທັກທາຍເຂົ້າມາເນາະ. ສຸດທ້າຍນີ້ ຕຸສິດກໍຊິໄດ້ຂໍກ່າວຄຳວ່າສະບາຍດີ ພີ່ນ້ອງ. ສະບາຍດີ ມະນາວ ສະບາຍດີ ສະບາຍດີ.